ມາພີ່ນ້ອງ ຊິພາມາເຮັດເມນູໜຶ່ງກິນມື້ນີ້. ເມນູຫຍັງວະຕິ? ເມນູອ່ອມລາວຫຼວງພະບາງ ວ່າຊັ້ນ. ອັນວັດຖຸດິບແນວເຂົາເຈົ້າໃສ່ກະຕາມທີ່ເຫັນນີ້ເດ້. ແມ່ນຫຍັງ? ໜັງເຄັມພີ່ນ້ອງເອີຍ. ໜັງເຄັມເອົາມາຈີ່ ເອົາມາທຸບ ແລ້ວກໍເອົາໄປຕົ້ມ. ປາຕິໂທ ມັນບໍ່ໄດ້ກິນງ່າຍໆເດ້ພີ່ນ້ອງເອີຍ ເມນູນີ້. ຍາຍສີກະກຸລີກຸຈໍໄປຊື້ວັດຖຸດິບມາເຮັດຊັ້ນຕົວະ. ເຫັນເຂົາເຮັດກິນກະຢາກແລ້ວ ບັດນີ້ມີຄວາມມັກຜັກເປັນທຶນຢູ່ແລ້ວ ກະເລີຍໄປຊື້ມາເຮັດ. ເຂົາໃສ່ເນື້ອຍ່າງ ຂ້ອຍກະຊິໃສ່ເນື້ອໄກ່ຍ່າງ. ກະຊິເປັນຫຍັງແນວຂ້ອຍເຮັດຂ້ອຍກິນເນາະພີ່ນ້ອງ. ວິທີທຳ ຂັ້ນຕອນການທຳກະຕາມທີ່ເຫັນ ສູ່ເຈົ້າເຫັນນີ້ແຫຼະເດີ. ຄັນຜູ້ໃດມັກ ຜູ້ໃດຮັກເມນູນີ້ ກະໄປຫາໄປເຮັດມາກິນ. ເພາະວ່າຍາຍສີນີ້ບໍ່ແມ່ນຄົນພໍສ່ຳໃດສ່ຳໜຶ່ງເດ້ ພະຍົດເດ້ພີ່ນ້ອງເອີຍ. ວ່າແຕ່ເຂົາເຮັດຫຍັງຂຶ້ນມາ ເຫັນຢາກ ຕ້ອງໄປຫາມາກິນ ຕ້ອງໄປຫາມາເຮັດໃຫ້ກິນຈົນໄດ້ເດ້ ຄວາມພະຍົດນະພີ່ນ້ອງ. ແຕ່ວ່າເມນູໃດທີ່ເຂົາເຈົ້າເຮັດຂຶ້ນ ມັນກະແຊບອີ່ຫຼີບາດນີ້. ສຸບຜັກບໍ່ໄປຫຍັງຊະ. ມື້ນີ້ອ່ອມເມືອງລາວວ່າຊັ້ນ. ອ່ອມເມືອງລາວມັນກະມີຊື່ຂອງມັນເຈາະຈົງເດ້ພີ່ນ້ອງ. ອ່ອມເມືອງລາວຫຼວງພະບາງພະນະ. ບໍ່ແມ່ນເມືອງລາວວຽງຈັນເດ້ ເມືອງລາວຫຼວງພະບາງ. ເອົ້າ ກະມາເບິ່ງວິທີທຳ ຂັ້ນຕອນການທຳ ວ່າອ່ອມນີ້ມັນຊິເປັນຕາກິນຢູ່ບໍ່ພີ່ນ້ອງ. ກະຖ້າເບິ່ງເດີ ມັນຊິເປັນຕາກິນບໍ່. ຕັ້ງນ້ຳໄວ້ກະຊິລໍເວລານີ້ຈັກໜ້ອຍແມ່ນບໍ່ລະ? ໃຫ້ມັນນ້ຳມັນຮ້ອນຈັກໜ້ອຍຈັ່ງເອົາເຄື່ອງລົງ. ຈິງໆແລ້ວຂ້ອຍກະເຫັນເຂົາຕຳຫົວຜັກຫອມໃສ່ນຳ ແຕ່ວ່າຂ້ອຍບໍ່ມີຫົວຜັກຫອມ. ຍາຍສີກະເລີຍບໍ່ໃສ່. ໃສ່ນີ້ລົງໄປ ນ້ຳກະຮ້ອນແດ່ແລ້ວ. ໜັງເຄັມ ຫັ່ນເປັນຊິ້ນໆ. ໃສ່ເນື້ອໄກ່ຍ່າງລົງໄປນຳ. ບອກເລີຍເດີທຸກຄົນວ່າເມນູນີ້ແຊບອີ່ຫຼີ ພາກັນເຮັດກິນໂລດເດີ. ຊິກເນເຈີມັນກະຄືເຂົ້າເບືອ ເຂົ້າເບືອໜຽວຕຸ້ຍໆ. ແຕ່ຍາຍສີບໍ່ມັກເຂົ້າເບືອນ້ຳໜ້ອຍ ບໍ່ມັກຂຸ້ນແຂນເອເລຄືເຂົາເຮັດນະ ບໍ່ມັກ. ກະເລີຍຂ້ອນຂ້າງໃສ່ນ້ຳຫຼາຍແດ່ຈັກໜ້ອຍ ເພື່ອທີ່ຊິເອົາໄວ້ສົດ. ບໍ່ມັກອັນໜຽວໆຂຸ້ນໆ ນ້ຳໜ້ອຍໆນະ ມັກໃສ່ນ້ຳໃຫ້ມັນເປັນແຫຼວໆແດ່ຈັກໜ້ອຍ ໃຫ້ມັນມີນ້ຳສົດ ເປັນຈັ່ງຊັ້ນ. ເອົາ ຂັ້ນຕອນການທຳ ວິທີທຳກະຄືຕາມທີ່ເຫັນນີ້ແຫຼະເດີ. ຜູ້ໃດເບິ່ງຄລິບນີ້ຈົບ ຍາຍສີກະຂອບຄຸນຫຼາຍໆ. ຢ່າລືມກົດໄລກົດແຊເປັນກຳລັງໃຈໃຫ້ຍາຍສີແດ່ເດີຄ່ະເດີ. ນີ້ນາງເອກຂອງເຮົາ ໂຕຊິພາມັນແຊບກະຄືເຂົ້າເບືອນີ້ແຫຼະເດີ. ໃສ່ລົງໄປ ໄປພີ່ນ້ອງ. ພໍມັນເດືອດ ຜັກສຸກ ແມ່ນຫຍັງສຸກແລ້ວ ເຮົາກະໄປກິນຊັ້ນຕົວະບາດນີ້. ເປັນໃດພີ່ນ້ອງ ເປັນຕາແຊບບໍ່? ເຂົ້າເບືອຂຸ້ນອົວຕົວະ ໂອ້ຍ ຂະນະທີ່ຄົນໄປນີ້ ນ້ຳລາຍເຫີຍໂຍດໆພຸ້ນແຫຼະ ມັນຫອມ ແຊບ. ພໍ້ກັນຄລິບໜ້ານະຈ໊ະ FC ທຸກທ່ານ.